ຄົນດວງດີນີ້ມັກຈະໄດ້ຮັບໂອກາດດີໆກ່ອນຄົນອື່ນສະເໝີ. ບາງທີກໍບໍ່ໄດ້ເກັ່ງດອກ, ແຕ່ເປັນຫຍັງມັນສຳເລັດງ່າຍໆ. ຖ້າເພື່ອນໆເຂົ້າໃຈເລື່ອງນີ້ ກໍກາຍເປັນຄົນດວງດີໄດ້. ຄຳວ່າດວງທີ່ມັນໝາຍເຖິງໃຈຂອງພວກເຮົາທຸກໆຄົນ ຫຼື ພະລັງຂອງໃຈ. ຖ້າໃຈມັນດີ, ໃຈມັນຊົງພະລັງ, ມັນຈະດູດເອົາສິ່ງດີໆເຂົ້າມາ. ສ່ວນໃຫຍ່ພື້ນຖານຂອງໃຈມັນຈະຄິດເລື່ອງລົບໆເປັນນິໄສ. ນັ້ນກໍແປວ່າເຮັດໃຫ້ດວງມັນກຳລັງຂາດກຳລັງ. ກໍບໍ່ແປກທີ່ຊີວິດກໍມັກຈະດຶງດູດເລື່ອງຮ້າຍໆເຂົ້າມາຢູ່ສະເໝີ. ທຸກຢ່າງມັນເລີ່ມຕົ້ນທີ່ຄວາມຄິດ, ຄວາມເຊື່ອ, ຈຶ່ງເກີດການລົງມືທຳ. ຫາກເຮົາຢາກເປັນຄົນດວງດີ, ລອງຈັບດີເບິ່ງແມ. ລອງມີຄວາມສຸກກັບຊີວິດ. ປັບທັດສະນະຄະຕິທີ່ວ່າທຸກຢ່າງມັນເປັນໄປໄດ້ສະເໝີ. ເຊື່ອວ່າຕົວເອງເຮັດໄດ້. ໃຫ້ພະລັງໃຈກັບຕົວເອງຫຼາຍໆ. ບໍ່ບັ່ນທອນດວງໃຈໂດຍການຄິດລົບ. ປ່ຽນຕົວເອງຈາກທີ່ເປັນຄົນຫົວເສຍງ່າຍ ໃຫ້ກາຍເປັນຄົນໃຈເຢັນ ດ້ວຍການຂອບໃຈທຸກໆເລື່ອງທີ່ໄດ້ຮັບ. ໃຫ້ອະໄພທຸກສິ່ງຢ່າງງ່າຍໆ ເພື່ອໃຫ້ທຸກຢ່າງມັນຜ່ານໄປໄດ້ໂດຍດີ ແລ້ວກັບມາຮັກສາອາລົມ, ຮັກສາໃຈ ເພື່ອບໍ່ໃຫ້ດວງເຮົາຕົກຕ່ຳ ແລະ ເສີມດວງໂດຍການແບ່ງປັນ ເຊັ່ນ ໃຫ້ທານ, ໃຫ້ຊີວິດສັດ, ແຊເຄັດລັບ ແລະ ສິ່ງດີໆຕ່າງໆທີ່ເປັນປະໂຫຍດຕໍ່ຜູ້ອື່ນ. ບໍ່ໂກດແຄ້ນໃຜ, ບໍ່ເວົ້າຮ້າຍໃຫ້ຜູ້ໃດ. ເຮົາຈະມີແຕ່ຄວາມຮັກ ແລະ ຄວາມເມດຕາຕໍ່ຜູ້ອື່ນ. ມີສິ່ງໃດດີໆ ເຮົາກໍແບ່ງປັນອອກໄປ ເພື່ອໃຫ້ເພື່ອນຮ່ວມໂລກໄດ້ຮັບຄວາມຮັກ ແລະ ກະແສຄວາມສຸກ. ກັບມາຢູ່ກັບຕົວເອງ, ມາຮັກສາຈິດເຮົາໃຫ້ຜ່ອງໃສ. ຖ້າເກີດຕອນນີ້ຍັງຄິດຫຍັງບໍ່ອອກ, ກໍຂໍໃຫ້ເຮົາເຮັດໃຈດີໆ, ຊ່ວຍເຫຼືອຜູ້ອື່ນເທົ່າທີ່ເຮົາເຮັດໄດ້, ເພາະສຸດທ້າຍແລ້ວ ຄົນທີ່ຄິດດີຍ່ອມໄດ້ດີ, ຄົນທີ່ອາລົມດີຍ່ອມດຶງດູດແຕ່ສິ່ງດີໆ ແລະ ຄົນໃດທີ່ປ່ອຍວາງໄດ້ງ່າຍ ດ້ວຍການທຳສະມາທິ, ຝຶກໃຈໃຫ້ຢຸດໃຫ້ນິ່ງ, ດວງດີໆຈະເນລະມິດສິ່ງດີໆມາໃຫ້ເຮົາເກີນກວ່າທີ່ເຮົາຄາດຄິດສະເໝີ. ແລະ ແລ້ວນ້ອງກ້ວຍກໍປະກອບຊັ້ນວາງນະຄະ ຂອງໃຊ້ໄປໂຮງຮຽນເສັດແລ້ວຄ່ະ ຂອບຄຸນຄ່ະ.